གཙོ་བོ་ཡེ་ཤུའི་མོལས། ནམ་ཁའེ་གྱལ་སྲིད་ནི་གྱ་ཚོའེ་ནང་ང་ཉ་རིགས་སྣ་ཚོགས་ཟུམ་མ་ལ་ཕང་ཁན་ནི་ཉ་དོལ་ཙོགས་ཨིན། ཉ་དོལ་བོ་གང་ང་ཅིག་ཚོའེ་ཐའ་མ་ཀྲུད་དེ་ཁྱེར་ཨིན། སའེ་ཀ་དུགས་ཏེ་ཉ་གྱལ་ལ་གུན་པག་ཙེ་ནང་ང་གྱངས་ཡང་གྱལ་ལ་མེད་ཁན་གུན་ཕངས། ཏེན་ན་ཙོགས་ཐའ་མའེ་ཏུས་ལ་ཇུང་ཨིན། ཕོ་ཉ་གུན་སྐྱོད་དེ་མི་དྲང་པོ་གུན་ནི་ཕྲོ་ནེ་ངན་པ་གུན་ཕེ་འ་ཛད་དེ་ཁོང་གུན་ཉལ་ཝའེ་མེ་ནང་ང་ཕང་ཨིན། ཏེ་རུ་ནགས་སྲན་ཏེ་ཞས་ཏེ་ངུ་ཅེས་དང་སོ་ཧྲིག་ཅེས་ཡོང་ཨིན། ཡེ་ཤུའི་ཁོང་ངི་ལོབ་ཕྲུགས་གུན་ལ་དྲིའ་ཛདས། འི་ཚང་མ་ཁྱོ་ཞའེ་ཧ་གོའ། ཁོང་གུན་ནི་ལན་ཏངས། ཧ་གོ་ལེ། སྐྱོད་དང་དད་ལྡན་ཀུན་ལེ་ང་དང་མཇལ་ལ་ཆེ། ཨོ་ཨབ་ར་ཧམ་ལ་ཆ་སྟོན་མཛད་པའི་ཀ་ནན་ལ་ཆེ། འོ་མ་དང་སྦྲང་རྩི་རྒྱུགས་སའི་སྐྱིད་ཡུལ་ལ་ཆེ། ཨོ་གཙོ་བོ་ལེ་འཁྲུངས་ས་དང་གསུང་ཆོས་གནང་ས་ལ་ཆེ། སྐྱོད་དང་དད་ལྡན་ཀུན་